ܒܣܝܡܐ ܪܒܐ ܩܫܐ ܩܫܝܫܐ ܕܢܝܐܝܠ، ܕܐܢܐ ܚܒܪ̈ܢܐ ܒܣܝܡ̈ܐ. ܐܪܚܢ ܡܘܚܒ̈ܐ، ܗܠܒܬ ܗܕܝܐ ܡܛܐ ܠܗ ܥܕܢܐ ܩܕ ܩܒܠܚ ܐܪܚܢ ܐܝܩܪܐ ܗܘ ܕܝܠܗ ܓܘ ܐܝܐ ܙܘܝܚܐ ܕܝܢܝ ܡܘܩܪܒܬܐ ܩܕ ܗܘ ܡܓܘܓ ܠܗ ܐܠܢܝ ܘܡܪܚܛ ܠܗ ܐܠܢܝ. ܗܠܒܬ ܗܘ ܝܠܗ ܪܒܝ ܢܝܢܘܣ ܢܝܪܪܝ ܡܢ ܡܕܝܢܬܐ ܕܫܝܟܓܘ، ܐܡܪܝܟܐ. ܝܠܗ ܟܬܒܐ ܘܡܚܘܪܐ ܘܝܕܘܥܐ، ܝܥܢܝ إعلامي وإذاعي وكاتب وشاعر. ܘܝܠܗ ܡܕܒܪܢܐ ܡܟܬܒܐ ܕܐܫܘܪ ܦܢܝܦܠ ܓܘ ܫܝܟܓܘ. ܝܠܗ ܡܕܒܪܢܐ ܕAUAF، ܚܘܝܕܐ، مؤسسة ܚܘܝܕܐ ܐܬܘܪܝܐ ܬܒܝܠܝܐ. ܘܟܬܝܒܐ ܝܠܗ ܟܬܒ̈ܐ ܓܘ ܬܫܥܝܬܐ ܕܐܘܡܬܢ. ܐܝܬ ܠܗ ܟܬܒܐ ܐܚܪܢܐ ܒܘܬ ܐܓܐ ܦܛܪܘܣ، ܫܡܗ ܝܠܗ ܕܪܐ ܕ20، ܣܢܚܪܝܒ ܕܪܐ ܕ20. ܘܐܝܬ ܠܗ ܚܕ ܟܬܒܐ ܐܚܪܢܐ ܝܠܗ ܡܘܫܚܬ̈ܐ ܐܘܡܬܢܝ̈ܐ. ܗܠܒܬ ܗܕܝܐ ܒܩܒܠܚ ܒܫܝܢܐ ܪܒܝ ܢܝܢܘܣ، ܪܒܝ ܒܫܝܢܐ ܕܐܬܐ ܠܐܬܪܐ ܚܒܝܒܐ ܕܣܘܝܕܢ، ܦܩܕ ܠܐܟܐ ܘܡܩܪܒ ܠܢ. ܚܣܝܘܬ ܡܪܝ ܓܝܘܪܓܝܣ ܝܘܢܢ، ܩܫܐ ܩܫܝܫܐ ܕܢܝܐܝܠ، ܡܫܬܐܠܢ̈ܐ ܕܟܦ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܓܘ ܕܐܗܐ ܡܕܝܢܬܐ ܘܡܪܝܙܢ̈ܐ ܕܐܗܐ ܥܒܕܘܬܐ. ܐܝܬܠܢ ܚܘܒܐ ܛܝܒܘܬܐ ܪܒܬܐ، ܐܗܐ ܙܡܝܢܘܬܐ ܝܢ ܫܬܐ ܫܘܕܪܐ ܠܘܟܘܢ ܩܬܢ ܩܕ ܫܘܬܦܚ ܥܡܘܟܘܢ ܓܘ ܕܐܗܐ ܙܘܝܚܐ ܪܒܐ، ܙܘܝܚܐ ܕܙܟܘܬܐ، ܡܥܢܝܐ ܙܘܝܚܐ ܕܩܪܡܬܐ. ܩܡܘ ܒܩܪܝܐ ܙܘܝܚܐ ܕܩܪܡܬܐ؟ ܡܢ ܣܒܒ ܣܗܕܘܬܐ ܒܓܢܗ ܝܠܗ ܩܪܡܬܐ، ܠܐ ܝܠܗ ܡܩܪܡܬܐ. ܣܗܕܐ ܝܠܗ ܩܪܡܢܐ ܡܢ ܣܒܒ ܩܪܡ ܠܗ ܩܐ ܡܘܬܐ. ܐܚܢܢ ܟܠܢ ܥܪܩܚ ܡܢ ܡܘܬܐ، ܐܝܢܐ ܡܘܬܐ ܟܐ ܥܪܩ ܡܢ ܣܗܕܐ. ܐܗܐ ܝܠܗ ܗܘ ܣܗܕܐ ܪܚܛ ܒܬܪ ܡܘܬܐ، ܩܐ ܒܘܬ ܢܝܫܐ ܥܠܝܐ ܝܢ ܚܕܐ ܗܝܡܢܘܬܐ. ܐܝܟ ܕܒܝܕܥܝܐ ܝܘܚ ܐܚܢܢ ܕܘܡܟ̈ܐ ܘܦܪ̈ܡܐ ܥܠ ܕܐܗܐ ܐܘܡܬܐ ܗܘܝܐ ܝܢܐ ܡܢ ܕܪ̈ܐ ܘܕܪ̈ܐ ܗܠ ܕܐܗܐ ܝܘܡܐ، ܡܘܕܟܪܚ ܚܕܟܡܐ ܡܢܝܗܝ ܐܚܘܢܢ ܠܐܟܐ. ܐܝܢܐ ܒܪܩܘܒܠ ܕܐܗܐ ܐܚܢܢ ܠܐ ܝܘܚ ܗܘܝܐ ܐܚܟܝ ܐܝܟ ܥܪ̈ܒܐ ܘܦܪܡܐ ܒܝܗ. ܐܚܢܢ ܟܠܝܐ ܝܘܚ ܓܘ ܦܬܐ ܕܕܫܡܢ، ܦܠܝܫܐ ܝܘܚ ܗܠ ܢܛܘܬܐ ܐܚܪܝܬܐ ܕܕܡܢ، ܩܛܝܠܐ ܝܘܚ ܡܢܝܗܝ، ܪܒܐ ܐܝܟ ܩܛܝܠܐ ܝܢܐ ܡܢܢ، ܐܝܢܐ ܐܝܡܢ ܟܟܢ ܦܪܩܐ ܝܢܐ ܘܡܢܝܢܐ ܕܐܢܝ ܒܘܫ ܪܒܐ ܝܠܗ ܒܗܘܝܐ ܡܢܢ، ܕܗܝ ܥܕܢܐ ܐܗܐ ܕܫܡܢ، ܐܗܐ ܒܥܠܕܒܒܐ ܒܨܦܚܐ ܝܠܗ ܥܠ ܡܬܘܬ̈ܐ، ܥܠ ܫܘܦܢ̈ܐ ܕܐܬܘܪ̈ܝܐ ܚܝܝ ܗܘܘ ܬܡܐ، ܘܒܩܛܠܐ ܝܠܗ ܣܗܡܐ ܙܘܕܐ ܐܢܫ̈ܐ ܫܘܠܚ̈ܐ ܡܢ ܟܟܐ، ܠܝܬ ܠܗܘܢ ܟܟܐ ܝܢ ܠܝܬ ܠܗܘܢ ܙܝܢܐ. ܩܛܠܐ ܝܠܗ ܙܥܘܪ̈ܐ، ܥܠܝܡ̈ܐ ܕܠܐ ܙܝܢܐ ܝܢ ܒܟܬܬ̈ܐ، ܐܗܐ ܝܠܗ ܬܫܥܝܬܐ ܕܕܫܡܢ ܗܘܝܐ ܕܪܩܘܒܠ ܕܐܗܐ ܐܘܡܬܐ. ܒܝܕܥܝܐ ܝܘܚ ܩܕ ܣܗܕܘܬܐ ܝܠܗ ܕܒܚܬܐ ܕܗܘ ܡܢܕܝ ܒܘܫ ܛܝܡܢܐ ܠܘܬ ܒܪܢܫܐ، ܘܠܐܟܐ ܒܝܕܥܝܐ ܝܘܚ ܩܕ ܣܗܕܘܬܐ ܝܠܗ ܦܘܣܩܢܐ، ܡܥܢܝܐ ܩܛܥܬܐ ܕܫܢܝܬܐ ܡܢ ܡܘܬܐ ܠܚܝ̈ܐ. ܘܣܗܕܘܬܐ ܗܘܝܬܐ ܝܠܗ ܡܐܟܘܠܬܐ ܪܘܚܢܝܬܐ ܩܐ ܐܘܡܬܢ. ܐܝܟ ܐܚܢܢ ܐܝܬܠܢ ܡܫܝܚܝܘܬܐ ܗܘܝܬܐ ܝܠܗ ܡܐܟܘܠܬܐ ܪܘܚܢܝܬܐ ܩܐ ܐܘܡܬܢ ܡܢ ܩܕܡ 2000 ܫܢ̈ܐ، ܗܕܟ ܙܐ ܣܗܕܘܬܐ ܗܘܝܬܐ ܝܠܗ ܡܐܟܘܠܬܐ ܩܐ ܕܐܗܐ ܐܘܡܬܢ. ܘܣܗܕܐ ܝܠܗ ܐܝܟ ܐܝܠܢܐ ܐܝܡܢ ܡܐܬ ܝܢ ܫܢܐ ܘܗܘ ܟܠܝܐ ܥܠ ܐܩܠܗ. ܣܗܕܐ ܝܠܗ ܐܝܟ ܚܕ ܛܘܪܐ ܪܡܐ، ܡܐܝܟܐ ܕܓܫܩܬ ܠܗ ܚܙܬ ܠܗ ܪܡܐ. ܣܗܕܐ ܝܠܗ ܘܪܕܐ ܦܪܝܫܐ ܒܕܝܠܝܬܗ ܡܢ ܒܢܝ̈ ܓܢܣܗ، ܒܗܝ ܐܦܢ ܒܢܦܠܐ ܝܠܗ ܐܝܢܐ ܪܝܚܗ ܥܛܪܗ ܒܦܪܣܐ ܝܠܗ ܥܠ ܓܢܝܬ̈ܐ ܕܦܬܘܬ̈ܐ. ܪܝܚܐ ܕܡܘܬܐ ܩܐ ܣܗܕܐ ܝܠܗ ܐܝܟ ܪܝܚܐ ܕܒܣܡܐ ܓܘ ܥܘܡܪܐ ܐܝܡܢ ܡܚܐ ܥܠ ܦܬܘܬ̈ܐ. ܐܝܢܐ ܩܡܘܕܝ ܡܘܬܐ ܕܣܗܕܐ ܦܪܝܫܐ ܝܠܗ ܡܢ ܡܘܬܐ ܥܝܕܝܐ؟ ܡܢ ܣܒܒ ܣܗܕܐ ܒܓܢܗ ܟܐ ܓܒܐ ܠܗ ܡܘܬܐ. ܠܐ ܝܠܗ ܐܝܟ ܕܝܢ ܡܘܬܐ ܓܒܐ ܠܢ، ܐܝܢܐ ܣܗܕܐ ܒܓܢܗ ܟܐ ܓܒܐ ܠܗ ܡܘܬܐ. ܡܘܬܐ ܕܣܗܕܐ ܝܠܗ ܣܒܪܐ، ܗܝܒܝ ܩܐ ܚܝܘܬܐ ܚܕܬܐ. ܠܐܟܐ ܐܝܟ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ، ܐܢ ܚܘܬܐ ܕܚܛܐ ܠܐ ܢܦܠܐ ܥܠ ܐܪܥܐ ܘܡܝܬܐ، ܠܐ ܒܪܝܐ ܘܝܗܒܐ ܛܥܘܢܬܐ. ܠܐܟܐ ܒܚܙܝܐ ܝܘܚ ܩܕ ܡܘܬܐ ܣܗܕܐ ܩܡܘܕܝ ܒܡܝܬܐ ܓܘ ܬܫܥܝܬܐ، ܣܗܕܐ ܕܐܘܡܬܢ؟ ܡܢ ܣܒܒ ܠܐ ܒܥܐ ܬܠܩ ܠܐܪܥܐ. ܒܡܝܬܐ ܝܠܗ ܘܕܡܗ ܒܫܦܟܐ ܝܠܗ ܥܠ ܐܪܥܐ ܩܐ ܒܘܬ ܦܝܫܬܗ، ܡܢ ܣܒܒ ܐܪܥܐ ܝܠܗ ܬܫܥܝܬܗ. ܐܚܢܢ ܐܢ ܓܫܩܝܬܘܢ ܐܝܬܢ ܓܘ ܬܫܥܝܬܐ، ܐܝܬܢ ܐܡܘܬ̈ܐ ܥܒܝܪ̈ܐ ܓܘ ܬܫܥܝܬܐ، ܘܐܝܬ ܐܡܘܬ̈ܐ، ܝܥܢܝ ܡܠܬ̈ܐ ܦܠܝܛ̈ܐ ܡܢ ܬܫܥܝܬܐ. ܐܝܢܐ ܐܚܢܢ ܠܐ ܥܒܝܪ̈ܐ ܝܘܚ ܘܠܐ ܦܠܝܛ̈ܐ ܝܘܚ ܡܢ ܬܫܥܝܬܐ، ܡܢ ܣܒܒ ܓܢܢ ܝܘܚ ܬܫܥܝܬܐ. ܡܢ ܙܒܢ̈ܐ ܥܬܝܩ̈ܐ ܘܙܒܢ̈ܐ ܐܬܝܢ̈ܐ. ܠܐܟܐ ܢܥܘܡ ܦܐܝܩ ܒܐܡܪܐ ܝܠܗ ܓܘܟ ܦܝܫܠܝ ܒܪܝܐ، ܘܓܘܟ ܒܥܝܢ ܡܝܬܢ، ܘܓܘܟ ܒܥܝܢ ܦܐܫ ܩܘܡܪܐ ܦܓܪܝ ܝܐ ܐܬܪܝ. ܐܗܐ ܝܠܗ ܗܝ ܣܝܪܬܐ ܒܥܦܪܐ ܕܣܗܕܐ ܒܢܦܠܐ ܝܠܗ ܩܐ ܛܘܦܣܐ ܓܘ ܦܠܫܐ ܕܗܟܪ̈ܐ، ܦܠܫܐ ܕܝܗܘܕܝ̈ܐ ܩܕܡܝܐ، ܝܢ ܓܘ ܐܘܪܡܝ ܗܘܝܐ ܝܢܐ، ܓܘ ܣܡܝܠܐ، ܓܘ ܕܘܟܢ̈ܐ ܐܚܪ̈ܢܐ ܘܗܠ ܥܕܢܬ̈ܐ ܐܚܪ̈ܝܐ، ܐܢܝ ܓܘܓܐ ܐܘܡܬܢܝ̈ܐ ܕܝܢܐ ܗܘܝܐ ܩܐ ܢܛܘܪܘܬܐ ܕܐܘܡܬܢ. ܩܐ ܛܘܦܣܐ ܓܘ ܐܬܪܐ ܐܝܬܠܢ NPU. NPU ܝܠܗ ܐܢܝ ܓܘܢܩ̈ܐ ܟܘܟܒܢ̈ܐ، ܗܘܕܪܘܢܐ ܓܢܗ ܩܐ ܣܗܕܘܬܐ، ܩܐ ܢܛܪܬܐ ܕܡܬܘܬܢ، ܩܐ ܢܛܪܬܐ ܕܐܘܡܬܢ ܬܡܐ. ܝܢ ܐܝܡܢ ܕܥܒܪܗ داعش ܓܘ ܚܒܘܪ، ܐܦܢ ܐܚܢܢ ܝܘܕܥܐ ܠܐ ܝܠܗ ܗܘܡܙܡܐ ܪܒܐ ܒܕܝܗ، ܐܝܢܐ ܐܝܬܠܢ ܣܗܕ̈ܐ ܡܘܩܪܒܠܢ ܦܠܫ ܠܗܘܢ ܕܪܩܘܒܠ داعش، ܘܚܕܟܡܐ ܦܝܫ ܠܗܘܢ ܩܛܝܠܐ ܘܐܝܟ ܚܙܝ ܗܘܐ ܠܘܟܘܢ، ܬܠܬܐ ܓܢܬ̈ܐ ܦܝܫܐ ܗܘܘ ܦܪܝܡܐ ܘܐܗܐ ܚܙܝܬܘܢ ܒܕܐܗܐ، ܟܠ ܚܕ ܫܘܦܐ ܐܬܘܪܝܐ ܗܘܕܪܗ ܠܗ ܓܢܗ ܩܕ ܕܒܚ ܠܗ ܓܢܗ. ܗܘ ܡܢܕܝ ܕܫܒܝܩ ܠܗ ܐܗܐ ܐܘܡܬܐ ܚܝܬܐ ܝܠܗ ܪܩܝܘܬܐ. ܐܚܢܢ ܪܩܝܢ̈ܐ ܝܘܚ ܥܠ ܦܝܫܬܐ. ܐܬܘܪܝܐ ܠܐ ܝܠܗ ܒܪܝܟܐ ܘܠܐ ܒܪܟ. ܗܘܝܐ ܝܠܗ ܡܚܝܠܐ، ܗܘܝܐ ܝܠܗ ܙܒܘܢ، ܐܝܢܐ ܚܘܡܝܐ ܝܠܗ ܐܝܩܪܐ ܘܚܘܡܝܐ ܝܠܗ ܩܕܪܐ، ܚܘܡܝܐ ܝܠܗ ܬܫܥܝܬܐ. ܘܐܦܢ ܚܕܐ ܣܕܝܪܘܬܐ، ܚܕ تنسيق، coordination، ܓܘ ܦܘܠܚܢܐ ܐܘܡܬܢܝܐ ܠܝܬܢ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܬܘܪܝܐ ܠܐ ܝܠܗ ܗܘܕܪܐ ܓܢܗ ܩܐ ܩܘܝܡܐ ܚܕܬܐ. ܐܚܢܢ ܒܪܩܘܒܠ ܕܐܢܝ ܓܘܢܚ̈ܐ ܕܝܢܐ ܗܘܝܐ ܥܠ ܐܘܡܬܢ، ܓܘ ܬܫܥܝܬܢ ܚܕ ܡܢܕܝ ܡܕܟܘܪܢ ܠܘܟܘܢ ܙܥܘܪܐ. ܐܝܬ ܗܘܐ ܚܕ ܡܠܟܐ ܫܡܗ ܡܠܟܐ ܐܫܘܪܒܢܝ، ܫܢ̈ܐ ܕ1700، ܐܕܝܐ ܡܪܢܝܬܐ، ܫܢܬܐ ܡܪܢܝܬܐ. ܐܗܐ ܡܘܕܝ ܝܠܗ ܒܥܒܕܐ؟ ܩܕ ܠܐ ܢܦܠ ܒܐܝܕܐ ܕܕܫܡܢ، ܪܦܘܝܐ ܝܠܗ ܓܢܗ ܡܢ ܛܘܪܐ ܪܡܐ ܥܠ ܐܪܥܐ، ܩܕ ܐܚܟܝ ܠܐ ܢܦܠ ܐܣܝܪܐ ܒܐܝܕܐ ܕܕܫܡܢ. ܚܙܝܬܘܢ ܬܫܥܝܬܐ ܕܐܟܝ ܝܠܗ ܒܐܬܝܐ، ܗܠ ܒܡܛܝܐ ܝܠܗ ܠܕܐܢܝ ܣܗܕ̈ܐ ܓܡܝܠ ܘܫܝܒܐ. ܫܝܒܐ ܝܗܘܐ ܦܠܫ ܠܗ ܕܪܩܘܒܠ ܓܝܣܐ ܥܝܪܩܝܐ، ܦܝܫܐ ܝܗܘܐ ܚܕ ܓܘܠܐ، ܚܕܐ ܓܘܠܐ ܓܘ ܛܒܢܓܐ ܕܝܗ ܩܛܝܠܐ ܠܗ ܓܢܗ ܩܕ ܐܚܟܝ ܠܐ ܢܦܠ ܗܘܐ ܐܣܝܪܐ ܝܢ ܝܚܣܪ ܒܐܝܕܐ ܕܕܫܡܢ. ܒܚܙܝܬܘܢ ܕܐܟܝ ܝܠܗ ܬܫܥܝܬܐ ܒܣܝܪܐ ܐܒܗ̈ܬܐ ܒܒܢܘܢ̈ܐ، ܗܠ ܗܘ ܥܒܕܐ ܒܥܒܕܐ ܝܢܐ. ܠܐܟܐ ܐܝܬܠܢ ܐܚܢܢ ܓܘ ܐܘܡܬܢ ܩܝܡܐ ܝܢܐ ܪܒ ܚܝܠܐ، ܦܠܫ̈ܐ، ܠܐ ܝܢܐ ܡܛܝܐ ܥܠ ܢܝܫܐ ܐܘܡܬܢܝܐ ܕܝܗ، ܡܢ ܣܒܒ ܓܘ ܐܘܡܬܢ ܗܘܝܐ ܝܢܐ ܕܘܪ̈ܫܐ ܓܘܢܝ̈ܐ ܘܡܩܪ̈ܨܝܬܐ. ܐܢܝ ܕܘܪ̈ܫܐ ܘܡܩܪ̈ܨܝܬܐ ܗܠ ܐܕܝܘܡ ܝܢܐ ܓܘܢ. ܘܐܗܐ ܝܠܗ ܥܠܬܐ ܕܐܚܢܢ ܠܐ ܝܘܚ ܡܨܝܐ ܓܘܓܚ ܦܣܘܥܝܬ̈ܐ ܪܒܐ ܠܩܕܡܐ ܕܓܪܓ ܓܘܓܚ ܗܘܐ. ܐܚܢܢ ܐܝܟ ܚܕܐ ܐܘܡܬܐ ܐܝܬܠܢ ܡܨܝܬ̈ܐ، ܐܝܬܠܢ ܦܪ̈ܨܘܦܐ ܝܠܝܦ̈ܐ، ܐܝܬܠܢ ܦܪ̈ܨܘܦܐ ܕܘܟܢ̈ܐ، ܐܝܬܠܢ ܦܪ̈ܨܘܦܐ ܗܘܕܪܘ ܓܢܗ ܩܐ ܟܠ ܚܕܐ ܩܘܡܬܐ. ܐܝܢܐ ܐܢܝ ܓܪܓ ܦܝܫܝ ܡܘܪܝܙܐ. ܢܝܫܢ ܘܚܝܠܢ ܡܚܚ ܠܗ ܥܠ ܥܠܝܡ̈ܐ. ܩܡܘܕܝ ܥܠܝܡ̈ܐ؟ ܡܢ ܣܒܒ ܐܚܢܢ ܐܢ ܠܐ ܗܘܐ ܠܢ ܐܣܘܪܐ ܚܕ ܓܫܪܐ ܒܝܢܢ ܒܝܢ ܥܠܝܡ̈ܐ، ܡܥܢܝܐ ܗܝ ܫܝܫܠܬܐ ܒܩܛܥܐ ܝܠܗ. ܩܡܘ ܐܘܡܬܢ ܦܝܫܬܐ ܝܠܗ ܚܪܬܐ ܠܐܕܝܐ؟ ܡܢ ܣܒܒ ܫܝܫܠܬܐ ܕܣܗܕܘܬܐ ܠܐ ܝܠܗ ܗܘܝܬܐ ܩܛܝܥܬܐ. ܐܗܐ ܝܠܗ ܐܓܪܬܐ ܕܣܗܕܐ ܘܣܗܕܘܬܐ، ܝܠܗ ܦܝܫܐ ܡܘܡܛܝܬܐ ܡܢ ܕܪܐ ܠܕܪܐ، ܡܢ ܬܘܠܕܬܐ ܠܬܘܠܕܬܐ. ܠܐܟܐ ܒܚܙܝܐ ܝܘܚ ܩܕ ܣܗܕ̈ܢ ܩܐ ܕܐܢܝ ܙܒܢ̈ܐ ܥܒܝܪ̈ܐ ܝܢܐ، ܚܙܝܐ ܠܗܘܢ ܐܢܢܩܝܬܐ ܩܕ ܣܗܕܝ ܗܘܘ، ܩܕ ܢܦܠܝ ܗܘܘ، ܩܕ ܡܝܬܝ ܗܘܘ ܩܐ ܒܘܬ ܐܘܡܬܢ ܚܝܐ ܗܘܐ. ܐܕܝܘܡ ܐܚܢܢ ܠܐ ܝܘܚ ܪܒܐ ܣܢܝܩܐ ܩܕ ܝܗܒܚ ܣܗܕ̈ܐ، ܐܝܢܐ ܝܢ ܩܕ ܡܝܬܚ ܩܐ ܐܘܡܬܐ، ܐܝܢܐ ܓܪܒܚ ܩܕ ܚܝܚ ܩܐ ܕܐܗܐ ܐܘܡܬܐ. ܚܝܘܬܐ ܩܐ ܕܐܗܐ ܐܘܡܬܐ ܝܠܗ ܒܡܚܝܬܐ ܕܠܫܢܢ، ܡܚܝܬܐ ܕܬܫܥܝܬܢ، ܥܕܬܢ، ܣܦܝܢܘܝܬ̈ܐ ܕܐܒܗܬܢ، ܚܘܒܐ، ܦܪܡܝܬܐ ܓܘ ܐܘܡܬܢ ܓܪܓ ܗܘܝܐ. ܐܝܟ ܓܘ ܚܕܐ ܡܫܘܚܬܐ ܒܐܡܪܐ ܝܘܢ، ܠܐ ܛܡܪܝܬܘܢ ܠܗܘܢ ܣܗܕ̈ܢ ܒܗܝ ܕܗܠܐ ܒܚܝܐ ܝܢܐ ܓܘܢ. ܡܥܢܝܐ ܝܠܗ ܠܐ ܛܡܪܝܬܘܢ ܐܢ ܥܒܕ̈ܐ، ܐܢ ܦܘܠܚܢ̈ܐ ܕܣܗܕ̈ܐ ܦܠܝܚܐ ܝܢܐ ܩܐ ܒܘܬ ܐܚܢܢ ܦܝܫܚ ܗܘܐ. ܒܘܬ ܕܐܗܐ ܐܕܝܘܡ ܡܪܡܚ ܚܕܐ ܐܬܐ ܝܢ ܚܕ شعار ܝܠܗ ܚܝܚ ܩܐ ܒܘܬ ܐܘܡܬܢ. ܛܠܒܚ ܦܚܠܬܐ ܡܢ ܣܗܕ̈ܢ ܐܢ ܟܠܝܐ ܝܘܚ ܡܢ ܡܪܚܛܬܐ ܕܫܪܓܐ ܕܣܗܕܘܬܐ. ܛܠܒܚ ܦܚܠܬܐ ܡܢ ܣܗܕ̈ܢ ܐܢ ܡܘܫܬܩܐ ܝܘܚ ܨܪܚܝܬ̈ܐ ܓܘ ܓܪܝܬܢ. ܛܠܒܚ ܦܚܠܬܐ ܡܢ ܣܗܕ̈ܢ ܐܢ ܡܘܫܦܠܐ ܝܘܚ ܙܘܥܢ ܐܘܡܬܢܝܐ. ܛܠܒܚ ܦܚܠܬܐ ܡܢ ܣܗܕ̈ܢ ܐܢ ܫܘܠܚܐ ܝܘܚ ܠܒܫܬܐ ܕܚܐܪܘܬܐ ܘܠܒܝܫܐ ܠܒܫܬܐ ܕܥܒܕܘܬܐ ܝܢ ܪܓܘܬܐ. ܠܐܟܐ ܒܥܝܢ ܡܩܪܒܢ ܡܢܕܝܢ̈ܐ ܐܚܪ̈ܢܐ، ܚܕܟܡܐ ܡܚܫܚܝܬ̈ܐ ܡܘܕܝ ܓܪܓ ܥܒܕܚ ܩܐ ܫܒܥܐ ܒܛܒܚ. ܗܠܒܬ ܡܢܕܝ ܩܕܡܝܐ ܡܠܦܚ ܩܐ ܒܢܘܢ̈ܢ ܩܕ ܐܚܢܢ ܡܘܕܝ ܝܠܗ ܐܬܝܐ ܒܪܝܫܢ ܥܠ ܕܐܗܐ ܐܘܡܬܐ. ܠܐ ܝܠܗ ܡܥܢܝܐ ܩܕ ܣܢܝ ܩܐ ܐܡܘܬ̈ܐ ܐܚܪ̈ܢܐ، ܐܝܢܐ ܩܕ ܝܕܥܝ ܕܐܟܝ ܦܠܚܝ ܩܐ ܓܢܝܗܝ، ܡܘܕܝ ܓܪܓ ܥܒܕܝ، ܡܘܕܝ ܓܪܓ ܗܕܪܝ ܩܐ ܕܥܬܝܕ. ܕܬܪܝ، ܝܘܡܢ̈ܐ ܕ7 ܒܐܒ ܝܢ ܝܘܡܐ ܕܣܗܕ̈ܐ، ܠܐ ܝܠܗ ܚܕ ܝܘܡܐ ܕܐܚܢܢ ܐܬܚ ܡܚܚ ܓܢܢ ܐܝܟ ܕܡܩܪܘܒܐ ܝܘܚ ܕܒܚ̈ܐ. ܓܪܓ ܦܪܫܚ ܒܝܠ ܣܗܕܐ ܘܒܝܠ ܕܒܚܐ، ܠܐ ܕܒܝܚܐ، ܕܒܚܐ. ܕܒܚܐ ܐܝܡܢ ܐܢܫܐ ܦܝܫܐ ܩܛܝܠܐ ܒܙܠܘܡܝܐ، ܚܕ ܐܢܫܐ ܒܪܝܪܐ، ܚܕ ܐܢܫܐ بريء. ܐܝܢܐ ܣܗܕܐ ܝܠܗ ܐܝܟ ܕܐܡܝܪܢ ܗܘ ܕܓܒܐ ܡܘܬܐ، ܕܐܙܠ ܡܘܬܐ ܩܐ ܒܘܬ ܢܝܫܐ ܥܠܝܐ. ܒܘܬ ܕܐܗܐ ܐܚܢܢ ܐܗܐ ܝܘܡܐ ܗܡܫܐ ܓܘ ܗܕܟܐ ܪܡܫܐ ܡܬܒܚ ܙܡܪ̈ܝܬܐ ܐܘܡܬܢܝ̈ܐ ܚܝܠܢ̈ܐ، ܡܠܘܚܢ̈ܐ ܕܕܡܐ، ܙܡܪ̈ܝܬܐ march، ܐܢܝ ܓܘܓܝܬܐ ܓܘܗ. ܠܐ ܡܬܒܚ ܙܡܪ̈ܝܬܐ ܕܚܫܐ ܘܦܫܡܬܐ، ܡܢ ܣܒܒ ܪܘܚܐ ܐܘܡܬܢܝܬܐ ܓܘ ܥܠܝܡ̈ܢ ܒܫܡܛܐ ܝܘܚ. ܘܗܕܟ ܙܐ ܠܐ ܝܘܚ ܡܚܕܘܝܐ ܩܐ ܪܘܚܐ ܕܣܗܕ̈ܢ. ܡܢ ܣܒܒ ܣܗܕ̈ܢ ܚܫ ܠܗܘܢ ܥܠ ܦܠܫܐ ܘܣܗܕ ܠܗܘܢ ܒܪܫܐ ܪܡܐ ܘܒܨܕܪܐ ܦܬܝܚܐ، ܘܝܙܝ ܗܘܘ ܙܡܪܝ ܗܘܘ ܗܘܪܐ ܗܘܪܐ، ܡܥܢܝܐ ܚܕܪܐ ܗܘܕܪܐ ܝܢܐ ܓܢܗ ܩܐ ܦܠܫܐ. ܐܕܝ ܬܪܝ، ܫܚܠܦܬܐ ܕܚܒܪܐ ܕܡܩܪܡܬܐ ܥܠ ܩܪܡܬܐ. ܐܚܢܢ ܣܗܕܘܬܐ ܝܠܗ ܩܪܡܬܐ ܩܬܢ، ܠܐ ܝܠܗ ܡܩܪܡܬܐ. ܕܬܠܬܐ، ܛܠܒܚ ܡܢ ܫܘܠܛܢ̈ܐ ܘܐܡܘ̈ܬܐ ܕܡܘܕܝ ܒܕܐܢܝ ܓܘܢܚ̈ܐ ܕܡܘܬܝܐ ܝܢܐ ܥܠ ܕܐܗܐ ܐܘܡܬܢ ܓܘ ܕܐܗܐ ܬܫܥܝܬܐ، ܘܝܗܒܝ ܐܢܝ ܚܘܠܦ̈ܐ، ܐܢܝ تعويضات ܕܐܗܐ ܐܘܡܬܐ ܚܣܝܪܬܐ ܝܠܗ. ܡܪܡܬܐ ܕܨܒܘܬܢ ܠܐܡܘ̈ܬܐ ܡܚܝܕ̈ܐ. ܐܚܢܢ ܠܐ ܫܘܠܛܢܐ ܕܐܪܒܝܠ ܘܠܐ ܫܘܠܛܢܐ ܕܒܓܕܕ ܡܨܚ ܡܢܕܝ ܡܩܪܒܚ ܩܐ ܕܐܗܐ ܐܘܡܬܐ. ܡܢܕܝ ܩܕܡܝܐ ܐܚܢܢ ܒܓܢܢ ܡܩܪܒܚ ܡܢܕܝ ܩܐ ܓܢܢ ܘܟܠܫܚ ܩܕ ܨܒܘܬܐ ܕܐܘܡܬܢ ܡܡܛܚ ܠܗ ܠܐܡܘ̈ܬܐ ܡܚܝܕ̈ܐ. ܡܢ ܣܒܒ ܐܚܢܢ ܐܝܬܠܢ ܚܕ ܠܦܦܐ، ܚܕ ملف، file ܓܘ ܐܡܘ̈ܬܐ ܡܚܝܕ̈ܐ، ܐܝܢܐ ܠܐ ܝܠܗ ܦܬܝܚܐ. ܟܠܫܚ ܩܐ ܦܬܚܬܐ ܕܗܘ file ܝܠܗ ܡܢ ܦܠܫܐ ܩܕܡܝܐ ܘܒܬܪ ܦܪܡܢ ܣܝܡܝܠܐ ܘܐܚܪܢܐ. ܓܘ 7 ܒܐܒ ܩܝܡܚ ܒܬܓܠܝܬ̈ܐ. ܐܢܐ ܒܚܙܝܐ ܓܘ، ܒܘܫ ܐܢܢܩܝܬܐ ܝܠܗ ܡܢ ܐܬܚ ܒܝܠ ܐܪܒܥܐ ܓܘ ܕܐܢܝ ܩܦܝܣ̈ܐ ܘܗܡܙܡܚ ܩܐ ܐܘܕܠܐ، ܦܠܛܚ ܬܓܠܝܬ̈ܐ، ܡܛܚ ܩܐ ܫܘܠܛܢ̈ܐ ܕܕܘܢܝܐ، ܩܕ ܗܕܟܐ ܐܬܝܐ ܝܠܗ ܠܕܐܗܐ ܐܘܡܬܢ ܘܐܚܢܢ ܒܥܝܚ ܙܕܩ̈ܐ، ܒܥܝܚ ܚܕ ܫܘܦܐ ܙܗܝܪܐ، ܡܥܢܝܐ secured area ܩܐ ܕܐܗܐ ܐܘܡܬܢ. ܘܕܝܪܬܐ ܠܚܘܫܒܢܐ ܕ1957 ܓܘ ܐܬܪܐ ܕܥܝܪܩ. ܣܗܡܐ ܙܘܕܐ ܕܡܬܘ̈ܬܐ ܕܓܪܒܝܐ ܝܗܘܐ ܟܠܗ ܒܢܝ̈ ܐܘܡܬܢ. ܟܐ ܬܢܝ ܐܙܠܬ ܗܘܐ ܡܢ ܡܝܠܐ، ܡܢ ܡܬܐ ܠܡܬܐ، ܠܐ ܫܡܥܬ ܗܘܐ ܫܒܘܩ ܡܢ ܣܘܪܬ ܘܙܡܪ̈ܝܬܐ ܕܪ̈ܘܐ. ܐܢܝ ܟܠܗ ܐܕܝܘܡ ܬܠܝܩ ܠܗܘܢ ܡܢܢ. ܐܕܝܐ ܩܕ ܠܐ ܡܪܝܚܢ ܩܬܘܟܘܢ، ܐܚܢܢ ܚܙܐ ܠܢ ܘܩܪܝܚ ܓܘ ܬܫܥܝܬܢ ܡܘܕ ܓܘܢܚ̈ܐ ܐܬܝܐ ܝܢܐ ܥܠ ܕܐܗܐ ܐܘܡܬܐ، ܡܘܕ ܦܪ̈ܥܐ، ܡܘܕ ܩܛܠ̈ܐ، ܡܘܕ ܩܛܠ ܥܡ̈ܐ، ܝܢ ܐܒܕܢܘܬܐ، genocide ܒܩܪܝܐ ܝܢܐ ܠܫܢܐ ܐܢܓܠܝܣܝܐ genocide، ܡܥܢܝܐ ܩܛܠܬܐ ܕܚܕ ܥܡܐ ܝܢ ܐܢܫ̈ܐ ܪܒܐ. ܐܢܝ ܕܫܡܢ ܥܒܝܕܐ ܝܢܐ ܗܕܟܐ genocide ܥܠܢ. ܐܝܢܐ ܐܕܝܐ ܐܚܢܢ ܡܘܕ genocide ܒܥܒܕܐ ܝܘܚ ܥܠ ܓܢܢ؟ ܐܝܡܢ ܚܕ ܐܬܘܪܝܐ ܡܢܫܘܝܐ ܝܠܗ ܬܫܥܝܬܐ ܕܩܛܠܐ ܥܠ ܐܘܡܬܐ ܘܠܐ ܝܠܗ ܒܩܪܝܘܗ، ܐܗܐ ܡܥܢܝܐ ܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܠܐ ܝܠܗ ܒܝܠܦܐ ܘܡܠܘܦܐ ܠܫܢܐ ܐܘܡܬܢܝܐ ܕܝܗ، ܐܗܐ ܥܒܕܐ ܝܠܗ genocide ܕܪܩܘܒܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܡܢܫܘܝܐ ܝܠܗ ܣܦܝܢܘܝܬ̈ܐ ܘܥܕܬ̈ܐ ܒܣܝܡ̈ܐ ܕܐܒܗ̈ܬܐ، ܐܗܐ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܠܐ ܝܠܗ ܡܦܠܘܚܐ ܡܨܝܬ̈ܐ ܟܣܦܢܝ̈ܐ، ܙܘܙܢܝ̈ܐ، ܡܨܝܬ̈ܐ ܝܘܠܦܢܝ̈ܐ ܩܐ ܕܐܗܐ ܐܘܡܬܐ، ܐܗܐ ܦܪܨܘܦܐ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܠܐ ܝܠܗ ܣܙܓܘܪܐ ܥܡ ܐܚܘܢܐ ܐܬܘܪܝܐ ܓܘ ܫܒܝܠܐ ܐܘܡܬܢܝܐ، ܫܒܝܠܐ ܦܘܠܝܛܝܩܝܐ، ܐܢܝ ܟܠܗ ܒܥܒܕܐ ܝܢܐ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܠܐ ܝܠܗ ܒܟܠܝܐ ܕܪܩܘܒܠ ܕܪܩܘܒܠܝܐ ܕܐܘܡܬܢ، ܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܦܪܚܛܐ ܝܠܗ، ܐܚܟܝ ܟܠܘܫܐ ܝܠܗ ܩܕ ܡܛܐ ܠܫܘܦܐ ܥܠܝܐ، ܩܐ ܩܢܝܬ̈ܐ ܦܪܨܘܦܝ̈ܐ، ܘܠܐ ܦܘܠܚܢܐ ܩܐ ܐܘܡܬܐ، ܐܗܐ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܦܪܨܘܦܐ ܒܙܒܘܢܐ ܝܠܗ ܐܪܥܐ ܩܐ ܢܘܟܪܝܐ، ܩܐ ܫܒܒ̈ܐ ܠܐ ܐܬܘܪ̈ܝܐ، ܗܘ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܐܬܘܪܝܐ ܠܐ ܝܠܗ ܡܩܘܡܐ، ܠܐ ܝܠܗ ܒܒܪܘܝܐ ܚܕܐ ܒܝܬܘܬܐ ܛܒܬܐ، ܗܘ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܟܬܒܐ ܒܩܛܠܐ ܝܠܗ ܣܦܪܝܘܬܐ ܕܐܘܡܬܐ ܘܡܒܨܘܪܐ ܝܠܗ ܫܪܪܐ، ܐܗܐ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܙܡܪܐ ܒܓܢܒܐ ܝܠܗ ܩܝܢܬ̈ܐ ܝܢ ܗܘܙ̈ܐ ܕܙܡܪ̈ܝܬܐ ܕܢܘܟܪܝܐ، ܘܠܐ ܝܠܗ ܬܚܡܘܢܐ ܩܝܢܬ̈ܐ ܝܢ ܗܘܙ̈ܐ ܝܪܬܘܬܢܝ̈ܐ ܕܐܝܬܠܢ ܐܚܢܢ، ܘܠܐ ܝܠܗ ܝܗܒܠܗ ܚܕ ܛܥܡܐ ܫܦܝܪܐ ܩܐ ܙܡܪܐ ܐܬܘܪܝܐ ܘܩܐ ܝܪܬܘܬܐ ܐܬܘܪܝܬܐ، ܐܗܐ ܒܥܒܕܐ ܝܠܗ genocide ܥܠ ܐܘܡܬܐ. ܐܝܡܢ ܚܕ ܬܠܡܝܕܐ ܠܐ ܝܠܗ ܡܟܡܘܠܐ ܠܝܘܠܦܢܐ، ܒܫܩܠܐ ܩܪܛܝܣܐ ܩܐ ܬܫܡܫܬܐ ܕܓܢܗ ܘܩܐ ܬܫܡܫܬܐ ܕܐܘܡܬܐ، ܐܗܐ ܒܥܒܕܐ ܝܠܗ genocide ܥܠ ܓܢܗ. ܐܝܡܢ ܘܐܝܡܢ ܘܗܠ ܐܝܡܢ ܒܬ ܐܡܪܚ ܐܝܡܢ؟ ܐܢܐ ܟܠܗ ܠܐ ܝܢܐ ܐܚܟܝ ܢܘܟܪ̈ܝܐ ܥܒܕܐ genocide ܥܠܢ، ܐܘܦ ܐܚܢܢ ܥܠ ܓܢܢ ܥܒܕܐ ܝܘܚ genocide. ܘܐܢܝ ܝܗܘܐ ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܕܩܪܐ ܠܝ ܒܘܬ ܕܐܗܐ genocide. ܠܐ ܒܥܝܢ ܫܩܠܢ ܥܕܢܘܟܘܢ، ܒܚܫܒܢ ܟܠ ܗܡܙܡܬܝ ܠܐܟܐ ܡܢ ܣܒܒ ܒܬܪ ܕܐܗܐ ܐܝܬܠܢ ܚܕܐ ܡܫܘܚܬܐ ܒܚܫܒܢ ܡܢ ܪܒܝ ܡܝܟܐܝܠ. ܒܣܝܡܐ ܩܐ ܗܕܪܬܘܟܘܢ، ܘܐܝܬܢ ܪܒܐ ܩܬܢܘܝܐ، ܒܥܝܐ ܥܕܢܐ ܝܪܝܟܬܐ، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ.